ཀློང་ཆེན་པ་གི་སྙིང་གཏམ་14པ། ད་དེ་ནང་ག་རེ་གསུངས་ཡོད་ཟེར་ན་གཙོ་བོ་དེ་ནི་རང་དེ་ནི་སྡིག་པ་གསོག་ཡས་ཀྱི་རྒྱུ་ཡིན་པ་ཧ་གོ་བར་བྱས་ནས། དེ་ནས་ཐམས་ཅད་ལ་ད་དག་སྣང་སྦྱོང་དགོས་པ་འདི་གསུང་གི་ཡོད་པ་འདྲ། དེ་ལ་དེ་ག་འདྲ་གསུངས་འདུག་ཟེར་ན། ཐོས་པས་ཆོས་ཀྱི་རྣམ་དབྱེ་ལ་བྱས་ནས། གཞན་སྐྱོན་བརྟག་པ་ཤེས་རབ་ཡིན་སྙམ་ཡང་། དེ་ལ་བརྟེན་ནས་རང་སྡིག་གསོག་པའི་རྒྱུ། དག་སྣང་སྦྱོང་བ་ཁོ་བོའི་སྙིང་གཏམ་ཡིན་ཟེར་ནས། དེ་ནས་ང་རང་ཚོ་ད་ཅིག་ཆོས་ལ་ཐོས་བསམ་བྱེད་པའི་སྐབས་སུ་ཡང་ཐོས་བསམ་དེ་དེ་ནི་ཕར་ག་རེ་ཞུ་དགོས་པ་གནད་ལ་འཁེལ་བ། དེ་ནི་དེ་འདྲ་འགྲོ་དགོས། དེ་མ་གཏོགས་དེ་སྤྱིར་དེ་ནི་ཅིག་འདུལ་བ་མདོ་སྡེ་མངོན་པ་ལ་སོགས་པ་ཐུན་མོང་གི་སྡེ་སྣོད་གསུམ་ཐུན་མོང་མ་ཡིན་པ་དེ་ནི་ཅིག་དེ་འདྲའི་གཞུང་ལུགས་མཐའ་དག་ལ་ང་ཚོས་ཀྱི་ཐོས་བསམ་དེ་ནི་སློབ་གཉེར་བྱེད་ཡོང་བའི་སྐབས་སུ་ལ། དེ་ནི་ཏོག་ཙམ་ད་ང་ཚོས་ཤེས་ཀྱི་རེད་པ། ཆོས་ཀྱི་བརྗོད་དོན་ཕན་ཚུན་ད་ཆོས་ཀྱི་གནས་ལུགས་ཆོས་དང་ཆོས་མ་ཡིན་པའི་རྣམ་པར་འབྱེད་པ་ལ་སོགས་པ་དེ་འདྲ་གི་སྒོ་ནས་ང་ཚོས་ཏོག་ཙམ་ཅིག་དེ་ནི་ཧ་གོ་གི་རེད། ཧ་གོ་ཡོང་བའི་སྐབས་སུ་དངོས་གནས་བྱས་ན། ཐོས་བསམ་བྱས་བཞག་པའི་ཤེས་རབ་འདི་ཚུར་ནང་དུ་བསྐོར་ནས་དེ་ནི་རང་གི་རྒྱུད་ལ་ཕར་དེ་ནི་ཞུ་དག་བཏང་དགོས་པ། ང་རང་གི་དེ་ནི་བསམ་བློ་བཏང་སྟངས་ང་རང་གི་བྱེད་སྟངས་དེ་ཚོ་ཕ་གི་དེ་ནི་སྡེ་སྣོད་གསུམ་གྱི་གཞུང་ནང་ལ་གསུངས་པ་དེ་ཚོ་དང་མཐུན་པར་འགྲོ་གི་འདུག་མི་འདུག་འོ་དེ་འདྲས་ཟེར་ནས་ཞུ་དག་བཏང་དགོས་པ་ཅིག་རེད། དེ་ཡིན་ན་ཡང་དེ་མ་བྱས་པ་བྱས་ནས་དེ་ག་རེ་ཟེར་ཐོས་བསམ་བྱས་བཞག་པའི་གི་ད་ག་རེ་ཞུ་དགོས་རེད། དེ་གི་ཤེས་རབ་དེ་གིས་རང་སྐྱོན་ལ་མ་བརྟགས་པ་བྱས་ནས་གཞན་སྐྱོན་ཁོ་ན་ལ་ཕར་གཞན་ཕ་རོལ་པོ་ལ་དེ་ནི་ཅིག་སྐྱོན་དང་ནོར་འཁྲུལ་ལ་སོགས་པ་དེ་འདྲས་ལ་དེ་ནི་བརྟག་ཞིབ་བྱེད་ཡ་དེ་དཔེ་དེ་ནི་ག་རེ་ཞུ་དགོས་རེད། དེ་དཔེ་ཤེས་རབ་ཡིན་པ་འདྲ་པོ་ཞིག་བསམ་གྱི་འདུག་ཟེར། དེ་འདྲ་བསམ་གྱི་འདུག་ཟེར་དུ་བ། ཡིན་ན་དེ་ཡག་པོ་བསམ་པ་ཡིན་ན་དེ་ལ་བརྟེན་ནས་དེ་ནི་གཞན་གྱི་སྐྱོན་རྐྱང་རྐྱང་བརྟགས་ནས་དེ་བྱེད་ཡོང་དུས་དེ་ནི་བླ་མ་དང་ཆོས་གྲོགས་ཀྱི་མཛད་པ་ཐམས་ཅད་དེ་ནི་ལོག་པར་མཐོང་ནས་དེ་ནི་དག་སྣང་དག་པའི་སྣང་བ་དེ་ཕར་བསྒྲིབས་ནས་དེ་ནི་དག་སྣང་བསྒྲིབས་ནས་གང་ལྟར་དེ་ལ་བརྟེན་ནས་དེ་ནི་ངན་སོང་ལ་སོགས་པར་འགྲོ་ཡ་གི་ད་དེ་འདྲ་ཆགས་ཀྱི་ཡོད་རེད། དེ་ཡིན་དུས་དེ་ནི་ཆོས་ཆོས་བཞིན་དུ་མ་བྱས་པ་བྱས་ན་གང་ཟག་དྭགས་པོ་ལྷ་རྗེས་གསུངས་པ་ནང་བཞིན་ཆོས་ཆོས་བཞིན་དུ་མ་བྱས་ན་ཆོས་ཀྱི་སླར་ངན་སོང་དུ་འགྲོ་བའི་རྒྱུ་བྱེད། ཆོས་དེ་ཁོ་རང་ཆོས་ཀྱི་ནང་ལ་གསུངས་པ་ནང་བཞིན་བྱས་ནས་ང་ཚོས་ཀྱི་ལག་ལེན་ལ་བསྟར་མ་ཐུབ་ནས། དེ་ནས་ཆོས་ལ་བརྟེན་ནས་དེ་སྡིག་པ་བསགས་རྒྱུ་འདྲ་བ་ཆགས་པ་ན་དེ་ངན་སོང་འཇུག་རུ་གསུངས་པ་དེ་ཡིན་དུས། དེ་ཡིན་ཙང་ད་དེ་འདྲས་མ་ཡིན་པ་བྱས་ནས་ཐོས་བསམ་ག་རེ་བྱས་ན་དེ་ཐམས་ཅད་དེ་ཚུར་ཁ་ནང་དུ་བསྐོར་ནས་ང་རང་ཚོ་གི་སེམས་རྒྱུད་དེ་དེ་ནི་ཕར་ཆོས་དང་མཐུན་པ་དེ་འདྲ་འགྲོ་ཨེ་ཐུབ་བལྟས་ནས་མདོར་ན་དེ་ནི་ཐམས་ཅད་ལ་དེ་ནི་དག་སྣང་དེ་འདྲ་སྦྱོང་དགོས་ཀྱི་རེད། སྦྱོང་དགོས་དེ་དེ་ནི་ཀུན་མཁྱེན་ཀློང་ཆེན་རབ་འབྱམས་པ་ཁོང་གི་ད་སྙིང་གཏམ་14པ་དེ་ཡིན་གསུངས་པ་རེད།